محدثوች ሰኩት የመድሑን ደራሪ ዛቱን በላይ ሰነድ በቀለም ወራሪ ማናውን በመጀድ በሹሁድ በራሪ በወቅታቸው ሳይኖር አንድ እንኳን በራሪ ሁሉንም አክብሮት ደነባው ፍትያት ግፋው ተማዱን ያበላን ሐድራር ሒባለችን እጅቀናብላን ግንባሯን አርጋለኛ ሶላት ቂብላን ገታ ሰከረችን በፊት ተቀበላን ፊት ማዕናውን መውጁን ሽፋ ነው ያመጣው የفتح الباري አባት حافظ العسقلان محدثوቹ አሉ ባዟሪፉ ቀላን ሳይቱን ያመጣት በማዕና ተቀላን ተፋይታተወችን መኑሯን ከልከላን በሷ ኑራ ብረቷ ማዕናውን አወጣ مواهب ذر أحمد القسطلان وفي وري نقران بكنفان تلطلان أحد رجلتشن تقرون الطلان قودون بتاسم الليلون أصطلان شام يوسف نبهاني وانيو جبتان يقوم يعجبت بس حضر مراق سخاوي سيوطي زين ولي العراق وديوان سنقرون بذوقاتشو مراق بنوراتشو بلتو جنبرنا براق كونن هلا بقاو لساتشو يمكان ويبتالو معنا واندان خبر عصمنا طاقتو يسر محبر مدداتو ياطاو دارنا دنبر عبد الكريم جلي يا شيخ الاكبر امير عبد القادر جزائري وطا يوانيو قلم سايس بمد غوث الوفا سيدي محمد لجو علي نو يا نقصو صمد بلجنة يايو يطيباون أحمد قرآن أقرطوت معنا ولياتتون ومن قدابن مجدون طلعي شمس الدين بكرنا وبغوث يا رجالي بكريم بمعنى وهل البلاي بسر برمزه هلن ولا يا عباط أبو الحسن وعنجو أقار ياتون دقمة معنا وأجب ودي السمان أحمد بن إدريس نودي مغلط السمان محمد المجذوم من غني عثمان مصطفى البكر النهدي سليمان برعين وبيتي وبالذهب بيتاسان عارف الكل ولا تعتك بقوتر يوم يسمن انت معنا ومستر يتافت عند ماريا وزا عند نصر عند جواهر لسقط لم يقوتر عيالك امسما تشوق لم يياسر ጌታችን ቁድራ ያመጣው ጉድ ያርጎ የቁርስ አደባባይ ገይብ ላይ ተጠርጎ ፈይዱ መረተበት ለስፍራው ተደርጎ ስንቱን ጉዲስ እዛ ተሳሰማን ተዛ ላይ ተደርጎ ተዛኛም አንዱን ጥቂት እናፈጣው የተሸለመለት ያይና ያው ቡራቅ መብረሩ እንደ ነፋስ በመልኩ እንደ ብራቅ ጅብሪል የጠራው ሌት የመስጠሩ መራቅ በአገር ቤት እንስማ ወይ እንደሱ እንራቅ ወሬው የጣፈጣል ላይ ተንስና መታ የሱ ቡራቅ ቃው በኑር የጠለቀው ለጓም ውስጥ ቃማ በመጅድ የዘለቀው ወሎ በወቃር ነው ኑሮ የሚንበለቀው ቀጨሳቢው ጅብሪል ተያዘ ማይለቀው ብርሃኑ እንደጣይ ነው ፈላጊ እንደያጣው
ወረቻው ተምኪን ነው መመቻው ጀላላ ሀርኪሳው የቂን ነው ዘላለም አይላላ ረካብ ለሸውቁ ባትላል ሆነው ሰላላ የረጋው ተውሂድ ነው ያደለው ወላላ አለንዳው ገራም ነው ሳይመታም ይቀጣው جبريل مطعنا لو جيتاهنا لهزرس بعينا يورفرف ببراق فرس آية الكبرى يسهلاه سلمدرس لجق مستر لن يتاوق وما يتشرس جبريل مجاو قوال بطات يلو بطن وبين قارا جبريل مطوط لاي هلوم تشكمو يشوهد انت لاي ميكائيل قار مطوط قافقو لاي بلاي يهلو مرهم ولا يهل ولاي جبريل تاتقوال لفا براق لاي جاوتا ጅብሪል ቀስሷለው ተተኛበት ግገን ዛሬ 3 ቀናችን ታጣነ ፈልገን አሁን ታዘን መጣን ታጥቀና ጀግዲገን ሰማይ ምድሩ አበራ በሁሉም ወገገን ቦራቅ ላይ ወጣና አጀቡን አሰካ ቦራቅ ቢረቡበት ደስታ ሰከረው ግራ ቀኛ ሄደው በጅልቅ አስቸገረው መቅበጥበጥ በዝቶበት መርጋት ያከው ጅብሪል ዛቡን ይዞ በኋላ መከረው በማን መስሎሃል አንተ ላይ ይወጣ ስራው አስደንግጦት የታየው በሱ ላይ ሀያ እና ፍረቱ አርጎት ቀረው ላይ ላቡ ጎረፋሉን እንደ ከአስጥል ላይ ታዛማ ተጓዘ ሸውቁን ወሰላይ ሾሆድን በህያና ዝለቆ ያሰጣው ما في علم الله كلو لذا بزو خدم يا جبريل توكلوا كلما أبرق شهود وما كلو نبي ملك ينكن نور بنور أكلو في سياطاون مقام هلم ينكن وطن يا ملائكة مطانا بمكتت يشوق وحبلاتشو لساتشو مقوتت أرواح قارنت جاتشو لسو أرقواتشو ستت عين الزاج قايتش ميلاتن فتت جبريل قدام سرّا وهلو نميتان زما በኋላ ጅብሪል አዛን አርጎ ፈይዱ እየተቀዳ እንደማር እንደልጎ ዘልቆ ተቆየበት ሐድራ ላይ ተመርጎ ጉር ላይ ተደገሰ ሁሉን ፊቱን ጠርጎ አህመድ ሁሉን ሁሉ ያድልዛ ፈጣው ጅብሪል አዛን አርጎ ሶፉን ገደገደው ሌላውን ተማለፍ ታጠቀና ገደው የቃም አርጎ አሳልፎት ሁሉን አሰገደው ግርጓውን ታይናቸው ጨርሶ አስወገደው ያገኘ ዛገኘው ያጣሚያን ቀናታ سجدوا بقنا يا محمد بر تكفى لباتشو تحبرا جنبر كلهم ياغنيو يا زما عبر ጌታው ሊሸክር ሳያልፍ ድንበር ኢዕጃዝ በመቃም በታደለው በተው ከዛ ተከከለ የከራማ ሚንበር አንተ ገተጋቸው የኑሩ ማጥበርበር ጌታው ሰፈሩበት ቆሙ ለማዕበር ሊያወድሱ አላህን ሐምድ ያጥፎ ድንበር በለፍዙ መጣፈጥ በማዕና ባመጣው ማዕናው ከሊማቱ ይገርማል ያመጡት ጌቶቻችን ሁላ ጉዱን ያዳመጡት
ሹዑሩን ቀማቸው እንዴት ተቀመጡት ባዛሪቱ ማበል ቆዩ እንደሰመጡት ተጣሃ ዋጣቸው ትንሹ ኢሐባው ሰናዋ በቃና የመሐመድ ሲራጅ መላእክቱ ስላጥቶት ይልዓውን ራጅ ሱለም ተተክሮለት የሚባለው ሚዕራጅ መሬትን ኑር ሞላት ተመላእክቱ ወራጅ ሩሑን ይህጋር ሆኖ ሱለም ላይ ሊያወጣ ያወራን በእውቀቱ የማይሸከከው ተጠራ በመሳት ወሊሰልከከው የሚዕራጁ ረምዙን በእኛ ላይ ፈከከው ብልወሉ ሊያቁት ነው እሱን የሰከከው ብርና ወርቅ ነው መውጫው የተሰጠው እዛ ጅብሪል ጋር ሀዲው ወደ ላይ ጠምቶ ወጣጥተው የወተት ላይ ፈጣሪው ሳያቆምና እያለ ተላይ በየበሩ እያየው የአርዋህ ሰላይ ኻዚኑ እስማኤል ነው ገባሊል የመጣው ሰማይ ደጃፍ ደርሶ በነሩህ እግረኛ ጅብሪል ከፈታለው ተላቁም በረኛ ጅብሪል ነው ብሏለው የዘቡን ተረኛ ማን ጋር ነው ኑራችሁ አጥበረበረኛ አህመድ ጋር ነኝ አለው ወርሂብ ብሎ መጣው روحنا ويا الله روحنا لو نوى يا الله لا كبت لا هو نوى لا هو تباركبت يا حضر رفرف بغرو من كبت سطوي تبالن قطر من سكبت السن مسلو بجو بلطل متتا ብለው ጌታው ጅብሪል ጋር ገቡ አደምን አገኙ ሰፍሮ ባጠገቡ የዙርያው አርዋህ ሁሉም በመዝገቡ ግራው በመራቡ ቀኙ በመጥገቡ የቀኙ ያስደሳው ያኛው ያስቆጣው እሰይ መርሃባ ያ ሷሊሁ ልጅ ያ ሷሊሁ ነቢ ባንተ ራቀ በርጀ አንተ ባልቆም ኩልኛ ደቢያታ ወጀ ያጠፋይ ነበረ ወዲያል ሆነ ሀጀ ገለታይ ብዛል ሐጁን እስትነጠው ጅብሪል ጋር ሀዲውና ወደ ላይ ኢሳን ይህያን አዩ በዛኛው ሰማይ ላይ በዛኛው ዩሱፍን መልኩ ሆኖ አዋላይ በዛኛው ኢድሪስን ለሱ ሆኖ ሰላ የአላህ ሩሑን ጅስሙን ሰማይ ላይ ያወጣው በአምስተኛው ሰማይ ተዛቢ ዘልቁበት በኒ እስራኤል ጋር ሃሩንን አዩበት ሷሊህ የተባለን ጉድ ያሰሙበት በለጠቀው ሰማይ ሙሳን አገኙበት በዛኛው ኸሊሉን ሁሉንም አልፎታ ተዛን ሻነስታው ወትሚሉት ረፍረፍ ሐድር አለችው ወዲህ በረራት ረፍ ያሩ ገዲያ ማጥፎ ይረፍረፍ እጅግ ሻመት ናፍቆ የቁርሱ ቁረፍ ዛሬ መች ሆናል ጀማለህም ቢያጣው አላስቀሩትና ያንን ሁላ ጀባ በአንድ ቀውል እዛው ላይ ሰግደው ተቀመጡ ሲድረተል ሙንተሃ ጅብሪል ጋር መጡ ኑር ሰፍሮባት ሸክሏ በውስጡ መስመጡ ተገረሙ እጅግ መካ እንኳን ተመጡ ታሰሩ አዩአራቱን ውሃ እንደሚመጣው እንደሚወጣው አላስቀሩትና ያንን ሁላ ጀባ ሊያሳያ ሳለፈው ኡሙራን አጀባ
حضرة مقامات انزلق على الجوجبا ملايكة النبياء وكبانو جبا انقام مسفريا ونمهجا وناساو عريب قربا لو الله رب الجليل دينون زرقت ولت بمكوش جليل جلي الذات تطرور ارقو اكليل ملايكة روح جبريل انبياء روح خليل كلهم بيذوقوا طلقتنا ويمتون روح جسم نورهم وبنور طلقنا حقائق شهود يطلقنا كون غرفات دار ستسفلقنا آية الكبرى ودي زلقنا تذات تجلي تنستلت غيفاو جاتاችን አየደው ቢሩህ من عنده በኔ ተጀሊ ዛት አለው ይጥናክ እንዲህ መዋኘት እንዲህ ነው አዟሪትም እንዲህ ባንተ የኛለው መጃዲ ቦጆ እንዲህ ማሐባ መዲያርጋው በጀሂም አጋፍታ ما أوحى بين توقبر اجق معنا البحر زار اللو دنبر ما كذب الفؤاد بامتاو خبر ما ذاق البصر يلو متبربر نقركوه مسترون ايهون بستاتو اللهان إفايو عينتاو حضر علي بهولتين وذاتهما ولاي على صرف على كيف تخلقهم واقلاي بشهود واتتاو بشهود واتتاو يتنزيهم تلاي بالله تجلي الذات عزواري بسمتاو بجل الذات ققن قرن بزرقا يوستيرا يعينو بالله ما يترقا علقاو بزهت انتو مجارة قرقا وحي زلق شهر ويانن خلا رقا وجود غرقا وتمعبلو نقطاو بمعنى راقنا يستو آياتو او آدنا لو حضرات هينا راياتو بدو غرق وصلوا قباتو تشهد قرالهم بالوات تحياتو يا صلاة تشهد تزنوا يمتهم ومن لا ثبت رب الجليل حيو السلام عليك أيها النبي على